ສະຫວັດດີຄັບທຸກທ່ານຄັບ ນຳພາທຸກທ່ານມາທີ່ບ້ານໜອງແກ້ວ ຕຳບົນໜອງແກ້ວ ອຳເພີກັນທະລາລົມ ຈັງຫວັດສີສະເກດ. ນຳພາທຸກທ່ານມາຟັງປະຫວັດ ແລະ ຄວາມເປັນມາຂອງຊຸມຊົນບ້ານໜອງແກ້ວ. ໃນປີ ພ.ສ. 2334 ເກີດກະບົດໄອ້ຊຽງແກ້ວ ຂຶ້ນທີ່ບ້ານເຂົາໂອ່ງ ແຂວງເມືອງສີທັນດອນ. ກະບົດຖືຕົນເປັນຜູ້ວິເສດ ມີຜູ້ນັບຖືມາກມາຍ, ຍົກທັບມາລ້ອມນະຄອນຈຳປາສັກ. ສົມເດັດພະພຸດທະຍອດຟ້າຈຸລາໂລກ ຈຶ່ງໂປດເກ້າໃຫ້ພະພົມພັກດີ ຫຼືວ່າທອງອິນ ເຈົ້າເມືອງນະຄອນລາຊະສີມາ ຍົກທັບໄປປາບ. ແຕ່ພະປະທຸມສຸລະລາດ ຫຼືວ່າທ້າວຄຳຜົງ ກັບທ້າວໜ້າ ລູກພີ່ລູກນ້ອງ ຊຶ່ງຢູ່ໃກ້ກວ່າ ໄປປາບຈົນສຳເລັດ ແລະ ໄດ້ຂ້າກະບົດຕາຍ, ຈຶ່ງໄດ້ຮັບຄວາມຊອບໃຫ້ຍົກຖານະບ້ານແຈລະແມ ຂຶ້ນເປັນເມືອງອຸບົນລາຊະທານີ, ພະລາຊະທານຍົດສັກເປັນພະປະທຸມລາດວົງສາ ເຈົ້າເມືອງອຸບົນລາຊະທານີຄົນແລກ. ຕໍ່ມາພະປະທຸມລາດວົງສາ ຕັ້ງທ້າວທິບລົມ ຜູ້ນ້ອງເປັນອຸປະລາດ, ທ້າວກຳ ບຸດຊາຍໃຫຍ່ ພະວໍ ເປັນລາຊະວົງ, ທ້າວສຸດຕາ ບຸດຊາຍພະປະທຸມລາດວົງສາ ເປັນລາຊະບຸດ. ພະປະທຸມລາດວົງສາ ພ້ອມດ້ວຍລາຊະວົງ, ອຸປະລາດ, ລາຊະບຸດ ໄດ້ປຶກສາຫາລືກັນ ສົມຄວນແບ່ງຍາດຕິວົງໄພຣພົນອອກໄປສ້າງບ້ານແປງເມືອງໃໝ່ ເພື່ອເປັນບໍລິວານລອບຂັນທະສີມາ ລາຍລ້ອມທຸກທິດ ເພື່ອປ້ອງກັນອະລິລາດສັດຕູຕໍ່ໄປ. ພະປະທຸມລາດວົງສາໄດ້ແບ່ງເຄືອຍາດໄພຣພົນໄປຕັ້ງເມືອງ ແບ່ງອອກເປັນຫ້າສາຍ. ສາຍທີ 5 ຄືສາຍບັນພະບຸລຸດຂອງຊຸມຊົນບ້ານໜອງແກ້ວ ເປັນສາຍໃຫຍ່ ແລະ ຍາວໄກລ, ໃຫ້ຫຼວງລາດໂພຊະໄນ, ທ້າວນາມ, ທ້າວສຸນ, ທ້າວຊົມ, ທ້າວຊຽງ ຍົກໄພຣພົນຂ້າມແມ່ນ້ຳມູນໄປທາງທິດຕາເວັນຕົກສຽງໃຕ້ຂອງເມືອງອຸບົນ, ມາລະຫວ່າງແມ່ນ້ຳມູນກັບແມ່ນ້ຳຊີ, ຕັ້ງບ້ານໂຄມູນ, ທ່າລາດ, ຫົວນາ, ໜອງແກ້ວ, ໜອງແວງ, ບ້ານແສງ, ບ້ານເຈຍ, ບ້ານລະທາຍ, ບ້ານຍາງຫົວທົ່ງ, ບ້ານບອນ, ຍາງຊຸມ, ສົ້ມປ່ອຍ, ພັນທາ, ຈຽງອີ, ດວນໃຫຍ່, ບ້ານທົ່ງ, ສຸວັນນະພູມ. ບ້ານທັງເບິດທີ່ວ່າມານີ້ຄືຊື່ໃນປັດຈຸບັນ, ແຕ່ໃນອະດີດບໍ່ໄດ້ຊື່ນີ້. ເນື່ອງຈາກສາຍນີ້ເປັນສາຍໃຫຍ່, ຄົນຫຼາຍ ຈຶ່ງແບ່ງອອກເປັນກຸ່ມໆ. ກຸ່ມທີ 2 ຊຶ່ງເປັນກຸ່ມຂອງທ້າວຊຽງກັບໄພຣພົນປະມານ 40 ຄອບຄົວ ມາຕັ້ງບ້ານເຮືອນຢູ່ບ້ານຍາງແສນເຈ, ບ້ານຍາງຫົວທົ່ງ, ບ້ານອົ້ນ, ບ້ານໜອງກະເຕົາ. ແຕ່ຂໍ້ມູນບາງແຫ່ງບອກວ່າ ຊ່ວງລະຫວ່າງພະວໍພະຕາ ນຳໄພຣພົນອອກມາຈາກນະຄອນວຽງຈັນ ມາທີ່ໜອງບົວລຸ່ມພູ ແລະ ຖືກພະເຈົ້າສິລິບຸນຍະສານນຳກອງທັບອອກປາບປາມ ຈົນຕ້ອງຖອຍຮົ້ນ ມາເຖິງຈັງຫວັດຮ້ອຍເອັດ, ຍະໂສທອນ ແລະ ຈົນມາເຖິງຈັງຫວັດອຸບົນລາຊະທານີ. ຊຶ່ງລະຫວ່າງທາງການຖອຍຮົ້ນ ໄພຣພົນລົດລົງເລື້ອຍໆ ເພາະມີການແຍກໄພຣພົນອອກໄປຕັ້ງບ້ານເຮືອນຕາມລາຍທາງທີ່ອົບພະຍົບ. ໂດຍທ້າວພົມນຳສະໝັກພັກພວກ ເດີນທາງມາທາງທິດຕາເວັນອອກສຽງໃຕ້ ຕາມລຳນ້ຳຊີ ແລະ ມາເຈີກຸດຊີເຖົ້າ ຊຶ່ງເປັນທີ່ອຸດົມສົມບູນ ຈຶ່ງຕັ້ງບ້ານເຮືອນຂຶ້ນ ຊື່ວ່າບ້ານຍາງແສນເຈ ຫຼື ໜອງໄມ້ຕາຍໃນປັດຈຸບັນ. ຕໍ່ມາໄດ້ເກີດໂລກລະບາດ ແລະ ອົບພະຍົບເຂົ້າມາຕັ້ງບ້ານເຮືອນ ນະ ບ້ານທຸ່ງໜອງເຖົ້າ ຊຶ່ງເປັນຈຸດກຳເນີດຂອງຊຸມຊົນບ້ານໜອງແກ້ວ ແລະ ພາບທີ່ທ່ານເຫັນນີ້ຄືທຸ່ງໜອງເຖົ້າ ຫຼື ຊາວບ້ານໜອງແກ້ວເອີ້ນວ່າທົ່ງບ້ານຮ້າງ ຊຶ່ງຫ່າງຈາກໂຕບ້ານໜອງແກ້ວປັດຈຸບັນໄປທາງທິດຕາເວັນອອກປະມານ 1 ກິໂລເມັດ. ພາຍໃນບ້ານຮ້າງຍັງປາກົດຮູບຮ່າງຂອງສິມ ແລະ ອິດຈຳນວນໜຶ່ງ ຊຶ່ງເປັນຫຼັກຖານຢືນຢັນການກໍ່ສ້າງບ້ານ ແລະ ໃນບໍລິເວນໃກ້ໆຍັງມີໜອງອີກຫຼາຍໜອງ ເຊັ່ນ ໜອງອີທາ ຊຶ່ງໜອງອີທາມາຈາກການນຳດິນບໍລິເວນໜອງໄປທາ ຫຼື ສາບສິມ ແລະ ໜອງດິນຈີ່ ຊຶ່ງໜອງດິນຈີ່ມາຈາກການນຳດິນໄປເຜົາເຮັດເປັນອິດ. ບໍລິເວນບ້ານໜອງເທົາປັດຈຸບັນມີເນື້ອທີ່ຢູ່ປະມານ 6 ໄລ່, ຍາວຈາກໜອງເທົາມາຈົນເຖິງດົງປູຕາ ບ້ານໜອງແກ້ວໃນປັດຈຸບັນ. ຕໍ່ມາບ້ານໜອງເທົາໄດ້ເກີດໂລກລະບາດ ຫຼືວ່າຊຸມຊົນເອີ້ນວ່າບ້ານເດືອດ ຈຶ່ງໄດ້ມີການອົບພະຍົບ. ກຸ່ມແລກອົບພະຍົບໄປທາງດ້ານທິດຕາເວັນອອກ ຕິດກັບແມ່ນ້ຳມູນ ໃກ້ໆວັງຂາມເຖົ້າ ເອີ້ນວ່າບ້ານຫົວນາ. ກຸ່ມທີສອງແຍກໄປທາງທິດຕາເວັນອອກສຽງໃຕ້ ຕັ້ງຢູ່ຝັ່ງບຶງ ໃກ້ໆກັບວັງຂາມເຖົ້າ ເອີ້ນວ່າບ້ານກອກ. ກຸ່ມທີສາມ ແຍກໄປທາງທິດຕາເວັນຕົກສຽງໃຕ້ ຊື່ວ່າບ້ານເມັກ ແລະ ມີສ່ວນໜຶ່ງຍ້າຍເລີຍໄປຮອດໜອງແສງ, ໜອງຜັກແວ່ນ ແລະ ຕໍ່ມາຊຸມຊົນບ້ານໜອງເມັກເກີດໂລກລະບາດ ຈຶ່ງຍ້າຍເຂົ້າມາຢູ່ບ້ານໜອງແກ້ວໃນປັດຈຸບັນ. ກຸ່ມທີສີ່ ແຍກໄປທາງທິດຕາເວັນຕົກສຽງໃຕ້ ຄືບ້ານໜອງແວງ ຢູ່ຕິດກັບດົງປ່າໃຫຍ່ ຫຼື ດົງບ້ານເກົ່າ. ນີ້ຄືບັນພະບຸລຸດຂອງຊຸມຊົນບ້ານໜອງແກ້ວກຸ່ມແລກ ແລະ ບັນພະຊົນບ້ານໜອງແກ້ວກຸ່ມສອງ ມາຈາກບ້ານທົ່ງໂຄນ. ບ້ານທົ່ງໂຄນຢູ່ທາງທິດໃຕ້ຂອງສະພານຂ້າມທາງລົດໄຟບ້ານໜອງບົວໄຊວານ. ຕໍ່ມາບ້ານທົ່ງໂຄນເກີດໂລກລະບາດ ຈຶ່ງຍ້າຍບ້ານໄປໂນນບ້ານເກົ່າ ຊຶ່ງປັດຈຸບັນຄືໂຮງສີໂຊກໄຊໄພບູນ ແລະ ຕໍ່ມາໂນນບ້ານເກົ່າເກີດໂລກລະບາດອີກ ຈຶ່ງໄດ້ຍ້າຍຊຸມຊົນ ແຍກອອກເປັນສາມກຸ່ມ. ກຸ່ມແລກຍ້າຍເຂົ້າໄປບ້ານໜອງບົວໄຊວານປັດຈຸບັນ, ກຸ່ມທີສອງແຍກໄປບ້ານໜອງໂອງ ແລະ ກຸ່ມທີສາມຂ້າມແມ່ນ້ຳມູນ ມາຕັ້ງຢູ່ທີ່ໜອງຜັກແວ່ນ ຊຶ່ງເປັນຈຳນວນໜ້ອຍ ບໍ່ຈັກຄອບຄົວ. ຕໍ່ມາໜອງແສງ, ໜອງຜັກແວ່ນເກີດໂລກລະບາດ ຈຶ່ງມີການອົບພະຍົບ. ສ່ວນໜຶ່ງອົບພະຍົບຂ້າມໄປບ້ານໜອງໂອງ, ສ່ວນໜຶ່ງອົບພະຍົບເຂົ້າໄປຕັ້ງບ້ານເຮືອນຢູ່ໃກ້ກັບບ້ານເປື່ອຍໃນປັດຈຸບັນ, ຊຶ່ງຊາວບ້ານເອີ້ນວ່າບ້ານເກົ່າ ແລະ ອີກສ່ວນໜຶ່ງອົບພະຍົບເຂົ້າມາສົມທົບກັບຊຸມຊົນບ້ານໜອງແກ້ວ. ບ້ານໜອງແກ້ວເດີມຂຶ້ນກັບອຳເພີເຂື່ອງໃນ ແລະ ຕໍ່ມາວັນທີ 1 ເມສາຍົນ ພ.ສ. 2480 ໄດ້ໂອນຕຳບົນໜອງແກ້ວ, ຕຳບົນທາມ, ຕຳບົນໜອງແວງ ມາຂຶ້ນກັບອຳເພີກັນທະລາລົມ ແລະ ແຕ່ກ່ອນຕຳບົນໜອງແວງຂຶ້ນກັບຕຳບົນໜອງແກ້ວ. ເມື່ອວັນທີ 10 ມິຖຸນາຍົນ 2490 ຈຶ່ງແຍກຕຳບົນໜອງແວງອອກຈາກຕຳບົນໜອງແກ້ວ. ແລະ ໃນອະດີດ ທີ່ຕັ້ງຂອງວັດບ້ານໜອງແກ້ວ ຕັ້ງຢູ່ພາຍໃນບໍລິເວນໂຮງຮຽນບ້ານໜອງແກ້ວລາດພະດຸງວິທະຍາໃນປັດຈຸບັນ ແລະ ຕໍ່ມາໄດ້ຍ້າຍມາຕັ້ງຢູ່ທີ່ຕັ້ງປັດຈຸບັນ ແລະ ຕັ້ງຊື່ວ່າວັດສະຫວ່າງວະລາຣາມ ຕັ້ງເມື່ອປີ ພ.ສ. 2445 ແລະ ໄດ້ຮັບລິດສົງຄາມສີມາເມື່ອວັນທີ 1 ມິຖຸນາຍົນ ພ.ສ. 2526. ບ້ານໜອງແກ້ວແບ່ງເຂດປົກຄອງອອກເປັນສອງໝູ່ ຄືໝູ່ 1 ກັບໝູ່ 5 ມີຄົວເຮືອນຢູ່ປະມານ 353 ຄົວເຮືອນ ແລະ ມີປະຊາກອນຢູ່ປະມານ 1,322 ຄົນ. ຈຸດເດັ່ນຂອງຊຸມຊົນບ້ານໜອງແກ້ວ ຄືເປັນຊຸມຊົນທີ່ມີຊື່ສຽງດ້ານການຟ້ອນກລອງຕຸ້ມ ແລະ ເປັນຊຸມຊົນທີ່ປູກຖົ່ວລິສົງຫຼາຍທີ່ສຸດແຫ່ງໜຶ່ງໃນຈັງຫວັດສີສະເກດ. ນີ້ຄືປະຫວັດ ແລະ ຄວາມເປັນມາຂອງຊຸມຊົນບ້ານໜອງແກ້ວ. ຂອບຄຸນທຸກທ່ານທີ່ໃຫ້ກຽດຕິດຕາມຮັບຟັງ. ຝາກກົດໄລ, ກົດແຊ, ກົດຕິດຕາມດ້ວຍນະຄັບ. ທີ່ນີ້ບ້ານໜອງແກ້ວ, ຕຳບົນໜອງແກ້ວ, ອຳເພີກັນທະລາລົມ, ຈັງຫວັດສີສະເກດຄັບ.